ହ୍ୟାଲୋ ଗାଇସ୍, ଏଇଟା ଆମେ ବନକା ପାର୍କ, ଆମର୍ ଖରିଆର ରୋଡ଼ର୍ ବନକା ପାର୍କ ବୁଲବାର୍ ଲାଗି ଛୁଆମାନଙ୍କର୍ ସାଙ୍ଗେ ଯାଉଥୁନୁ। ଦେଖୁନ୍, ଏଇଟା ମୋର୍ ଝି ଆଉ ସେ ଗୁଟେ ଭାଞ୍ଜିଟେ ଯାଉଛନ୍। ଆଉ ମୁଇଁ ତ ଫାର୍ଷ୍ଟ ଟାଇମ୍, ଆମର୍ ପଛ୍ ଆଡ଼ୁ ଅଛେ ରାସ୍ତା, ତ ବନକା ପାର୍କ ଯାଇଛେଁ ବୁଲି, ଆଗରୁ ଯାଇଛେଁ, ଗାଡ଼ିରେ ଯାଇଥିନି, ତ ରାସ୍ତାରେ ଯାଇଥିନି ବେଲେ ମୁଇଁ ଇ ଜାଗାଟା ନି ଦେଖିଥି, ଫାର୍ଷ୍ଟ ଟାଇମ୍ ଆଜି ଦେଖିନି। ମନ୍ଦିର୍ ବି ବେଶୀ ଦିନ୍ ନି ହେବାର୍, 2 ବରଷ୍ ଆଡ଼େ ବନିଛେ, ତ ମୁଇଁ ନି ଆସିଥି। ତ ପଛ୍ ଆଡ଼ୁ କରି ଆମର୍ ଅଛେ ରାସ୍ତାରେ ଆସ୍ବାର୍ ଲାଗି, ତ ପଛ୍ ଆଡ଼ୁ ଇଟା ଆସ୍ନୁ, ସର୍ଟକଟ୍ ପଡ଼ବା ବୋଲିକରି ଛୁଆମାନଙ୍କୁ ଧରିକରି। ତ ଏତେ ଖୁସ୍ ଲାଗଲା ଯେ ନି କହନ। ମନ୍ଦିର୍ ଦେଖୁନ୍, ଆଉ କେନ୍ତା ବନ୍ ଅଛେ ପୁରା ଦେଖୁନ୍। ଆଉ ଇ ଜାଗାଟା ଏନ୍ତା ଲାଗୁଥିଲା ଯେ ପୁରା ବହୁତ୍ ଭଲ୍, ବହୁତ୍ ଖୁସ୍ ହେଇଗନି ପୁରା। କହି ନି ପାରବାର୍ କାଣା ଯେ ସେଟା କହେମି ବୋଲି, ବହୁତ୍ ବହୁତ୍ ପୁରା ବହୁତ୍ ଶାନ୍ତି ଲାଗୁଥିଲା ଇ ଜାଗାଟା। ପାର୍କ ଯିବାର୍ ଜାଗାରେ ଆମେ ପୁରା ଇଟା 5:15 ହେଇଥିଲା ଟାଇମ୍ଟା, 22 ତାରିଖର ଭିଡ଼ିଓ। ମତେ ଥଣ୍ଡା ବି ଟିକେ ହେଇଯାଇଛେ, ତ ଅଟକି ଅଟକି ଯାଉଛେ। ତ ଦେଖୁନ୍, ଏଇଟା ଇଆଡ଼େ ଶିବ ମନ୍ଦିର୍, ଯେନ୍ଟାକେ ଆସ୍ନୁ ଯେ ଶିବ ମନ୍ଦିର୍ ଦିସ୍ଲା, ଶିବ ମନ୍ଦିର୍ ଥିଲା। ଆଉ ଇନ, ତାପରେ ଇନକା ଦେଖୁନ୍, ଏଇଟା ଗୁଟେ ମନ୍ଦିର୍। ତ ଏଇଟା ଶିବ ପାର୍ବତୀ ଅଛନ୍। ମୁଇଁ ତ ଫାର୍ଷ୍ଟ ଟାଇମ୍ ପୁରା ଦେଖିକରି ଖୁସ୍ ହେଇଗନି। ଦେଖିଥିନି ଅଧା ଅଧାରୁ, ବାକି ଏନ୍ତା ନି ଦେଖିଥି। ପାର୍କ ଯିବାର ଜାଗାରେ ଆମେ ନା ଛୁଆମାନେ ମନ୍ଦିର୍ ଭିତରକେ ଆମେ ଏବେ ଢୁକିଗନୁ ପୁରା। ଦେଖୁନ୍, ଏଇଟା ପାର୍କ ଅଛି ଇଆଡ଼େ, ଇଆଡ଼େ ମନ୍ଦିର୍ ଅଛି। ଆମେ ବାକି ମନ୍ଦିର୍, ପାର୍କ ବୁଲି ଆସିଥିନି ଛୁଆମାନଙ୍କୁ। ଦେଖୁନ୍, ଏଇଟା ମୋର୍ ଝି ତ ସାଙ୍ଗେ ବସିଦେଲା ପୁରା ଇନ। ଦେଖିକରି ମୁଇଁ ପୁରା ଖୁସ୍ ହେଇଗନି। ତାପରେ ଏବେ ଛୁଆମାନେ ଟିକେ ମନ୍ଦିର୍ ତ ଆମେ ଖାଇକରି ଆର୍ କାଣା ଯିମୁ, ବାକି ତାର୍ ବାହାର୍ ଟିକେ ବୁଲିଦେମୁ ଏନୁ। ଏଇଟା ବାହାରକେ ଗନୁ। ଛୁଆମାନେ, ନିନି ତ ନେଇ ମାନି, ପୁରା ଭିତରକେ ଢୁକି ଯାଇଛେ, ଗଲା। ଏବେ ପଲେଇ ଯିବା ପୁରା ଭିତରକେ। ଆଉ ଏବେ ମନ୍ଦିର ଭିତର ପୁରା ଯିମା। କାର୍ତ୍ତିକ ମାସ ତ ଆସୁଛେ, ଆସୁଛେ ନାଇଁ, କାର୍ତ୍ତିକ ପୂର୍ଣ୍ଣିମା ବେଲେ ମନ୍ଦିରକେ ପୁରା ଯିମା ଆସିକରି ସକାଲୁ। କାର୍ତ୍ତିକ ମାସ ତ ଚାଲୁଛେ। ଦେଖୁନ୍, ମୋର୍ ଝି କେନ୍ତା ପଲେଇ ଯାଉଛନ୍ ଦୁହିଟା ପୁରା ଯେ ମୁଡ଼ିଆ ମାରବେ ଆଉ ପଲେଇ ଆସବେ। ପୁରା ମୁଇଁ ଜାଗାକେ ଦେଖିକରି ପୁରା ଖୁସ୍। ଯେତେ ଟେନସନ୍ ଥିଲେ ବି ପୁରା ଫ୍ରି ହେଇଯିବା ମୋର୍ ଦେଖିକରି। ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଏଟା ହଉଛେ ଆମର୍ ଖରିଆର ରୋଡ଼ର୍ ବନକା ଠାନେ ଅଛେ ମନ୍ଦିର୍ ବି ଆଉ ପାର୍କ ବି। ପାର୍କ ଏବେ ଏଇଟା ଆମେ ଜଲ୍ଦି ପଲେଇ ଆଇଛୁ ତ, ବେଶୀ ଟିକେ 6-7 ହେଲେ ବେଶୀ ଭିଡ଼ ହେସି, ଏଇଟା 5:30 ହେଇଥିଲା। କେତେ ବଦମାସ୍ ହଉଛେ ପୁରା। 2-3 ଦିନ ଆଗରୁ ପଡ଼ିଛେ ଯେ ତାର୍ ମୁଡ଼୍ ବି ଫାଟିଥିଲା, ହେଲେ ବି ସେ ଛୁଆ ଏତେ ଖେଲୁଛେ ଯେ ନି କହନ। ଦେଖୁନ୍ ପୁରା।